ຈະເລີນພອນສັດທາອອກຕົນຍາດໂຍມທັງຫຼາຍ. ນີ້ຄືເສື້ອຜ້າທີ່ເຮົາຊິເອົາໄປແຈກຢູ່ທາງຝັ່ງລາວ ທີ່ອອກຕົນຍາດໂຍມພາກັນໄດ້ສົ່ງມາ. ກະສິ່ງທັງຫຼາຍທັງມວນນີ້ກະວ່າຊິເອົາໄປແຈກຢູ່ຝັ່ງລາວຫັ້ນແຫຼະ. ບາດນີ້ເນື່ອງຈາກສະຖານະການມັນຜິດປົກກະຕິ ຄືເຫດການບ້ານເມືອງມັນບໍ່ຄືເກົ່າ, ການຂົນສົ່ງ ແລະກະການໃຊ້ນ້ຳມັນ, ນ້ຳມັນນີ້ກະແພງຂະໜາດ ເມືອງໄທນີ້ ລິດລະ 50 ກວ່າບາດ. ຄັນເປັນເມືອງລາວແຮ່ງຊິແພງ. ບາດນີ້ຢູ່ເມືອງລາວກະໝ່ອງເຕີມນ້ຳມັນກະຍາກ, ບາງເທື່ອກະໄດ້ຕໍ່ຄິວກັນ, ບາງເທື່ອກະນ້ຳມັນບໍ່ພໍກັນ. ອາດຕະມາກະເລີຍມາແຈ້ງອອກຕົນຍາດໂຍມທັງຫຼາຍວ່າ ກະຊິໄດ້ຂໍເລື່ອນຈົນກວ່າບ້ານເມືອງເຮົາຊິກັບມາສູ່ປົກກະຕິພຸ້ນລະ. ຈັກຊິເປັນຈັກປີ, ອາດຊິ 3 ປີ 4 ປີ ຫຼື ຈັກປີກະແລ້ວແຕ່ ຈົນກັບບ້ານເມືອງມາເປັນປົກກະຕິພຸ້ນລະ. ສິ່ງຂອງທັງຫຼາຍເຫຼົ່ານີ້ກະຊິເກັບໄວ້ກ່ອນ ຫຼື ອອກຕົນຍາດໂຍມທ່ານໃດເປັນຄົນທຸກຄົນຍາກ ເພິ່ນໄດ້ມາຂໍກະຊິໄດ້ໃຫ້ເພິ່ນໄປກ່ອນຫັ້ນນາ. ກະຄືຫຼັກໆກະຊິເກັບໄວ້ກ່ອນຈົນສະຖານະການບ້ານເມືອງປົກກະຕິກ່ອນ ກະຍັງຊິເອົາໄປແຈກຕາມເດີມຢູ່ທີ່ຝັ່ງລາວຄືເກົ່າ. ກະເລີຍມາບອກອອກຕົນຍາດໂຍມວ່າ ສິ່ງຂອງທັງຫຼາຍເຫຼົ່ານີ້ກະຍັງບໍ່ທັນແຈກ ເພາະວ່າເນື່ອງຈາກເຫດການບ້ານເມືອງນີ້ຍັງບໍ່ທັນປົກກະຕິປານໃດ, ໃຫ້ກັບສູ່ປົກກະຕິກ່ອນ ຍັງຊິເອົາໄປແຈກຢູ່ຄືເກົ່າ. ທາງວັດກະຊິໄດ້ເກັບໄວ້ກ່ອນ ອອກຕົນຍາດໂຍມ. ຈັກຊິແມ່ນຈັກປີກະຍັງບໍ່ຮູ້, ຈັກຊິເກັບດົນປານໃດກະຍັງບໍ່ທັນຮູ້, ກະຊິລອງເບິ່ງພິຈາລະນາເບິ່ງ ເພາະວ່າເຮົາຕິດຕໍ່ໄປທາງຝັ່ງລາວແລ້ວ, ທາງຝັ່ງລາວເພິ່ນກະບໍ່ທັນພ້ອມປານໃດຫັ້ນນາ ໃນການເອົາໄປແຈກ ເພາະວ່າການເດີນທາງອີ່ຫຍັງນີ້ກະມັນຕ້ອງໄດ້ໃຊ້ນ້ຳມັນ, ຄືຄ່າອີ່ຫຍັງຕ່າງໆນີ້ມັນກະແພງເບິດໄປທຸກຢ່າງ. ເຮົາກະເລີຍຂໍຍົກເລີກກ່ອນ ຈົນໃຫ້ບ້ານເມືອງກັບມາສູ່ສະພາວະປົກກະຕິກ່ອນ ຍັງຊິເອົາໄປແຈກຕາມເດີມ. ບາດນີ້ອອກຕົນຍາດໂຍມທີ່ສົ່ງມານີ້ກະຢ່າໄດ້ລັງເລສົງໄສ ຫຼືວ່າ ໂອ້ ເປັນຫຍັງເພິ່ນຄືບໍ່ເອົາໄປແຈກ? ເນື່ອງຈາກວ່າເຫດການບ້ານເມືອງມັນຍັງເປັນຈັ່ງຊີ້ ກະເລີຍຍຸຕິໄວ້ກ່ອນ ແລະ ເຖິງເວລາກະຍັງຊິເອົາໄປແຈກ. ເອົາແຈ້ງໃຫ້ອອກຕົນຍາດໂຍມໄດ້ຮູ້ຈັກກັນ. ຂໍຈະເລີນພອນ.